Hi. Do you know who am I? I'm Lalu from Bhubaneswar. इरे भाई मु इंग्लिश कोन कहू छी यू ट्राइबल आई ट्राइबल हला कि आमे दिए मिसी जीबा तेनी कि खाली बाल ही बाल माने खाली बाल बच्चा हेबे जंगल को आमे भूल भाल ले पछ जाई छे बाटो घाटो किछि मिल नै समस्त हट जाई छथि जाओ भासी गेला तमे त मिल गेला उ तमे मु संग होई जीबा एणी कि उटे नुवा संसार गड़िबा को बुझिलो अरे भाई ये वाला सारा तुम ये कौन हो जंगल रु बाहर को जो रास्ता रखो पड़े मुगो सा तो बापर बैठिया हां बागु को पचर हो जा नल भालू को पचर सा मु बाटो पावले न मर जी पाट बस पागल लुक रे बदी बागड भालू सा बिलवा लगा तो मजा जी ट्यूशन करणी बाटो में आदिवासी पागल हो जाए ना एमती कहीं होता पागल ना छागल बेमु तो सांग लालू लालू तू सलाटी झील को धरी जंगल भितर बोलचु मुझे सलाटी के मुझे
ବିଲେଇ କୁକୁର ବାଘ ଭାଲୁ ସଳା ମୋତେ ଟିଉସନ କରୁଛନ୍ତି, ଆଦିବାସୀ ଲୋକ ଗୁଡା ମୋତେ ପିଟୁଛନ୍ତି, ସଳା ଲଙ୍ଗଳା ମୁଗୁଳା ହେଇକି ଡାଳ ପତ୍ର ପିନ୍ଧିକି ମୁଁ ବୁଲୁଛି ଏଠି। ହଇରେ ଲାଲୁ, ଏତେ ଦିନ ହେଲାଣି ତୁ ଜଙ୍ଗଲରେ ଥିଲୁ? ହଉ ରେ ସାଙ୍ଗ, ଭଲ ହେଲା ତୁ ମିଳିଗଲୁ, ଚାଲୁ ଚାଲୁ ଆମେ ଘରକୁ ଯିବା। ଝିଅ ସାଙ୍ଗରେ ତୁ ତୋର ଏଇନା କେତେ ମିଠା ବଚନ ବାହାରିବ, ଇରେ ଶଳା ମୁଁ କଣ ଯିବି ଏମିତି ଡାଳ ପତ୍ର ପିନ୍ଧିକି, ମୋତେ ସବୁ ଟାଉନ ଲୋକ ପାଗଳ କହିକି ପିଟିବେ। ତୁ ଯା ମୋ ଡ୍ରେସ୍ ପଟା ନେଇକି ଆସିବୁ, ତାପରେ ଯାଇଯିବି। ହଁ ହଁ ତୁ ଏଇଠି ଥା, ମୁଁ ତୋ ପ୍ୟାଣ୍ଟ ସାର୍ଟ ନେଇକି ଆସୁଛି ହେଲା, ଆଣିବୁ। ହଁ Do you know who am I? I am Lalu from Bhubaneswar। ଇରେ ଭାଇ ମୁଁ ଇଂଲିଶ କ'ଣ କହୁଛି? ୟୁ ଟ୍ରାଇବାଲ ଆଇ ଟ୍ରାଇବାଲ ହେଲା କି, ଆମେ ଦିଏ ମିଶିଯିବା ତେଣିକି ଖାଲି ବାଲ ହିଁ ବାଲ, ମାନେ ଖାଲି ବାଲ ବଚ୍ଚା ହେବେ। ଜଙ୍ଗଲକୁ ଆମେ ଭୁଲ ବାଲିଲେ ପଶିଯାଇଛେ, ବାଟଘାଟ କିଛି ମିଳୁନାହିଁ, ସମସ୍ତେ ହଜିଯାଇଛନ୍ତି। ଯା ହଉ ଭାସିଗଲା, ତମେ ତ ମିଳିଗଲା, ଆଉ ତମେ ମୁଁ ସାଙ୍ଗ ହେଇଯିବା, ଏଣିକି ଗୋଟେ ନୂଆ ସଂସାର ଗଢିବା, କ'ଣ ବୁଝିଲ? ଜଙ୍ଗଲରୁ ବାହାରକୁ ଯିବା ରାସ୍ତାଟା କୋଉ ପଡ଼େ? ମୁଁ କଣ ସାର ବାପର ବେଠିଆ, ବାଘକୁ ପଚାରିବୁ ଯା ନହେଲେ ଭାଲୁକୁ ପଚାର, ମୁଁ ବାଟ ପାଉନୁ ମରୁଛି। ବାଘ ଏଠି ଭାଲୁ ବିଲୁଆ ଡକାଟ ମୋତେ ଆଜି ଟ୍ୟୁସନ କଲେଣି, ବାଟ ମିଳୁ।